အစၢ်အိၣ်ချၢကိးဂၤဒဲးလီၤ. 2024 နံၣ် လါမ့ၤ 8 သီ မုၢ်ကနံၤအီၤ စပြၢမုၢ်လဖး ယကရၤလီၤအံၤဘၣ်နသ့ၣ်နီၣ်လီၤ. စပြၢအခိၣ်တီလဖးနီၣ်ဘိ ဖးစီဝါကဘၢယိၤခွဲးခါနံၣ်ကခိၣ်ဂီၤ အီၣ်ထၢဒဲး ခလရ 134 135 သုးခရၣ် 2 ခရၣ်ယီၤ ဖျိဂီၤစပိထၢၣ် စကီၢ်သုးသ့ၣ် ကစဲးဒုးစၢဝ့ၢ်အဂၤ နံၤယွဲလယွဲနီၣ်ဘိ ခပၠၣ်ဖီၣ်စူဝဲ စပိထၢၣ်ဘူးဒဲး သဲးစ့ၣ်သံးဒါဃိလၢ်ကၠါယီၤ ဘၣ်ဆဲးလိာ်ထဲပဒိၣ်အ့ၣ်အဂၤ ဖျိဂီၤစူခါနီၣ် ဖးစီဝ့ၢ်ဖၢခိၣ်ဖၢ အီၣ်ထၢဒဲး ခလရ 134 135 သုးခရၣ်ယီၤ ကစဲးဒုးစၢအဂၤ ဖျိဂီၤစပိထၢၣ် စကီၢ်သုးသ့ၣ် ကဘၣ်န့ၢ်အဂၤ စဒုးစယၤစဲးမၤကၠါဝ့ၢ်ဂီၤ လါမ့ၤ 6 သီအိၣ် ခွဲးခါလၢနံၣ် ကဘၢယိၤကခိၣ်ဒဲးအကၠီ ပသ့ၣ်ယၤဘၣ်နီၣ်လီၤ. အလၢဖးစီဝ့ၢ်ဒီးဖၢခိၣ် သုးခီစၢၣ်သုးလၢ်လဖးထီ အလၢစဲးစဲး စပိထၢၣ်သုးအဖုၣ်သ့ၣ် မၤန့ၢ်ပၢန့ၢ်ဝ့ၢ်ဂီၤ လါမ့ၤ 6 သီမုၢ်နံၤသးအိၣ် ကဘၢယိၤဒဲးသုးခီစၢၣ်နီၣ် ခွဲးခါစူၤသၢဘျၢအသိး သုးခီစၢၣ် သုးစၢ်အၣ်စအီဒဲး စမါစၢၣ်သုးမွဲ MI-17 ကဘၢယိၤယီၤမွဲ စပိထၢၣ်သုးသ့ၣ် ခွဲးခါန့ၢ်ဝ့ၢ်ဒဲးနီၣ်ဂီၤ မွဲကဘၢယိၤယီၤ ပှဲဃိကျီလမ့နံခိၣ်ဒဲး ခးလၢထ့ဝ့ၢ်ဂီၤ လၢ ဘီလခဲဝ့ၢ်ဒီးကလၢလၢအီၤ လၢထ့ဝ့ၢ်အကၠီ KNPLF သုးစိးဃါလၢ ဘိးဘၣ်သ့ၣ်ယၤထါနီၣ်လီၤ. ဖးစီစဒုးစယၤဖၢ သုးခီစၢၣ်သုးခိၣ်ဒူၣ်ကဂၤဒဲး ဘိစဲဂဲၤ သုးဖုၣ်ကဂၤ လါမ့ၤ 4 သီအိၣ်မွဲ ခးထဲန့ၢ်နီၣ်အကၠီ KNDF အီၤ ပသ့ၣ်ယၤဘၣ်နီၣ်လီၤ. မုၢ်ကနံၤနီၣ်လီၤ လ့ဒိ ခလရ 135 အထီၣ် ဖးစီ PDF ပူၤကဂၤဒဲး ဖျိဂီၤစပိထၢၣ် စကီၢ်အဖုၣ်ဖၢ သုးဖုၣ် 4 ဂၤ ဘၣ်ဖံးလၢအံၤအသးနီၣ်လီၤ. လါဖ့ၤဘြူၤအရံၤ မုၢ်နံၤလၢခဲထိနီၣ် စထၢၣ်လ့ဒိစၢဝ့ၢ်ဂီၤ အီၣ်ထၢၣ်သုးခရၣ် 2 ခရၣ်ယီၤမွဲ စပိထၢၣ် စကီၢ်သုးသ့ၣ် ဖိဘိဒိစၢအကၠီ သုးခီစၢၣ်နီၣ် သုးထၢၣ်ကဘၢယိၤဂီၤ မၤဃ့ထၢၣ်အဂဲၤလီၤန့ၢ်နီၣ်အဂဲၤ ပသ့ၣ်ယၤဘၣ်နီၣ်လီၤ. ဖၣ်ဒါပိထၢၣ်ဝ့ၢ် ခပၠၣ်သုးမုၢ်မွဲ ဖီၣ်စူဝဲအဖုၣ်လဖးဒဲး ထဲခၢၣ်ဒူၣ်ထိၣ်လံ သဲးစ့ၣ်ရှါနဝါသ့ၣ် ဒါဃိလၢ်ကၠါယီၤ ဘၣ်ဆဲးလိာ်ပဒိၣ်အ့ၣ်အကၠီ ထဲထံယဲခၢၣ်ခၢၣ်ဒူၣ်အသၢ မၤရ့စံညါဖိ လီၤစၢဝ့ၢ် လါမ့ၤ 7 သီအိၣ်နီၣ်လီၤ. မွဲသဲးစ့ၣ်အီၤအဖီခွဲးလါအိၣ်မွဲ စူစါ စမါဃုာ်ဃၢဂဲၤပဒိၣ် NUG ရှါနုာ်လၢ်လဖး ဖျိစူစါဖိဂဲၤ KNU ကသၣ်ထၢၣ် သဲစူခါဒီးခီစၢၣ် RCSS SSA ဖျိဂီၤကလ့ထၢၣ်ထီၣ်ဝဲ ပၣ်တံၣ် KNPP ကဆၢအဖုၣ် KNO မွဲ ဖီၣ်စူဝဲလဖးသ့ၣ်ဒဲး အီၣ်သူၣ်ဒါဃိလၢ်ကၠါနီၣ်အဂဲၤ စပြၢစမါလၢသ့ၣ် ဘိးဘၣ်သ့ၣ်ယၤကွံာ်ထးဝ့ၢ်နီၣ်လီၤ. မွဲစဒၣ်ဃိလၢ်စၢယီၤ အဝ့သ့ၣ်နၢဆါအသိး မၤကၠါအသိး ဖီၣ်စူဝဲသ့ၣ် အက့စၢအဂဲၤဖၢအီၤနီၣ် ဘၣ်ဆဲးဝ့ၢ်သဲးစ့ၣ်လီၤဂီၤ လၢဘၣ်ဆဲးဘၣ်လၢ ထဲပဒိၣ်အ့ၣ်နီၣ်အကၠီ ထဲထံယဲခၢၣ်ခၢၣ်ဒူၣ်လီၤစူလိာ် ပသိးစပြၢအီၤအကၠီ ထဲ BBS စပြၢဘိးဘၣ်သ့ၣ်ယၤထါနီၣ်လီၤ. မွဲသဲးစ့ၣ်ယီၤ 2006 နံၣ် ထဲထံခၢၣ်မၤန့ၢ်စီၤမၢအထီသးအိၣ် ဘၣ်ထိၣ်အီၣ်ပထိၣ်ခွဲးခၢၣ်ဒူၣ်ထိၣ်အလၢ်နီၣ်လီၤ. အနီၢ်ဂီၤ လ့ဃဲၤအသးလၢထံခၢၣ်ချိၣ်ဖၢ 15 နံၣ်ဂီၤ 2023 နံၣ်လၢခဲနီၣ် ဂဲၤထဲထီလၢထဲထံခၢၣ်နီၣ်အဂဲၤ ပသ့ၣ်ယၤဘၣ်နီၣ်လီၤ. လီယူၤအဃါထဲထံခၢၣ်အဂဲၤပူၤသ့ၣ်လီၤနီၣ်ဘိ သဲးစ့ၣ်ယီၤ ထံယဲခၢၣ်ဂဲၤစပိစမါလဖးဘၢ နုာ်လၢမၤဘိဝ့ၢ်နီၣ်လီၤ. စနီၣ်အကၠီတၢ် ခၢၣ်ဒူၣ်လ့ပၢၣ်ပြံနီၣ် စဲးလၢဝ့ၢ်အကၠီ စပြၢဖၢဘိးဘၣ်သ့ၣ်ယၤထါဝ့ၢ်နီၣ်လီၤ. ခပၠၣ်အဂဲၤ ကမၤပျၢထၢၣ်ဝ့ၢ်အဂၤ စဒၣ်ဃိလၢ စကငါမုၢ်ကကဲထၢၣ်အဂၤ ထါယီၤအဝ့ၢ်နုာ်လီၤကထိဃၢၤအဂၤ အီၣ်တဲဝဲထါယိာ်ဂီၤ ခပၠၣ် ပဘၣ်ကးဘၣ်ဂဲၤပူၤလဖးကထိစၢၣ်အဂၤ တဲဝဲထါဝ့ၢ်ယိာ်အကၠီ ထဲထံယဲခၢၣ်ဂဲၤစမါလၢလီၤထၢၣ်ဝ့ၢ်အဂဲၤ ပသ့ၣ်ယၤဘၣ်နီၣ်လီၤ. ခပၠၣ်ထံခၢၣ်မး စဒုးစယၤကဲစၢယီၤ အဝ့ၢ်လယူဘိထၢၣ်ဘၣ်နီၣ် ဘိထဲထံခၢၣ် ထဲထံခၢၣ်မွဲ စကစကဲကဲသ့ၣ်နီၣ်အဂဲၤ ထဲထံယဲခၢၣ်ဂဲၤခၢၣ်ဒူၣ်အသၢ မၤရ့စံညါဖိ စဲးလီၤထၢၣ်ဝ့ၢ်အသိး ပသ့ၣ်ယၤဘၣ်နီၣ်လီၤ.